हाँ बेटा, हमें टी नुनिया वानी आई नु ध्यानसी बटियो आ खाए हम खेनी ना बेटा। आज हमर घरे बनवा देसी कुकुरा, पैन हला गरम तो चनुद बनामा देसी कुकुरा केंता बनवा आउ केंता रानहु, बहुत टेस्टी लगवा, बहुत टेस्टी बनाऊ आज पूरा। तो वीडियो के लास्ट तक देखूँ, स्किप नहीं करूँ, इतने तगड़ा अलग वेराइटी बनाऊ मैं देसी कुकुरा। क्या बेटा, देसी कुकुरा खाओगे ना? देसी कुकुरा खाना है ना? हैं, ओके चलो बनावा। देखो बनला हमार चिकन पूरा छतरी करी, कितने सुंदर कर दिली। लेकिन इतार असली मजा तो इन अच्छे कि इटा के टिके निरे तारे छोट छोट रुआ मान जेन अच्छे ये ना देखे जाते ये रुआ टे जले लगवा। तो चलो दोलामा और तपरे काटमा। चिकेन धुआ धुई पुड़ा पुड़ी सब सर गला, पूरा साफ कर दी पूरा साफ कर दी। तो कटवा चिकेन चिकेन कटवा चिकेन इसकी कोई इटा फायदा है, कटे नहीं गोर हाथ धरी के मुड़ कुटी देव। कटना हो जाऊँ हाँ करीब बोलते बात करें पूरा देसी पूरा है ना पूरा ये ही जैसे कंता कंता काटू जैसे कहीं जैसे कंता काटू चे कंता कर सम कंता लैपिस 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 तो बहुत देखें नहीं नहीं लगी चिकेन कटा देखी लोक मैंने बोर हो जाए देख बोर काना है गला। देखो ये तो बनवा स्टार्ट हो गला, चिकेन इटा पचनी है और माल तो इने अच्छे। तो इटा बनवा चिकेन और इटा बनवा स्नैक्स कंटा बनवा कह प्याज लहसुन कुटा कुटा चिल चाहे प्याज कटाई से लहसुन कटाई से अब गुल्लू के देखो हेगला माल तैयार करी ना लगी सी ये तो उतरा ली नहीं है का दे दमो पाहे देखो तो किचन बनावा में अलग टाइप रोटी मटन राइस बनावा चिकन प्याज दे देना साथ में पूरा कुटा लहसुन पूरा प्याज दे देना पूरा मैंने जितकी शिकार के देखी करी प्याज दे दो पूरा अदरक लहसुन मर्ची इधर सब कुटा ही तार संगे इटा खाने अदा लहसुन अदा लहसुन पेस्ट जीरा दी जिन पड़वा हल्दी देदेव हाँ चिकेन देखी हल्दी लाल मिर्च पाउडर गरम मसाला आओ तार संगे दबा में सरसों तेल आओ ताकि भल भाव हमें मिक्स करी करी नमक है आटा के भल भाव पूरा मिक्स कर करदे हमें
ଏନ୍ତା ଭଲ ଭାବରେ ମିକ୍ସ କରିଦେମା। ଏଇଟା ହେଉଛି ଆମର କାଁ ଚିକେନ୍ଟା, ଚିକେନ୍ କରି ଚିକେନ୍ ମସଲା ଜାଣା ବି କହିପାର ବନବା ବଡ଼ି ତାକଡ଼ା। ଲାଷ୍ଟ ଦେଖ କେନ୍ତା ବଢ଼ିଆ ବନବା ଯେ, ଆଉ ଯେନ୍ଟା ଲେସୁନ୍ ଉସୁନ୍ ହେବା ମଜା, ଗୁଟା ଗୁଟା ବି ଦେଇପାରବ ଲେସୁନ୍ ଖାଇବାର୍ ଲାଗି। ଆଉ ପାତଲଘଟା ଯେନ୍ଟା ଆମେ ପତେ ପଛେଇ ଦେମା ପାତଲଘଟା, ତାର ଗ୍ରେଭି ଫ୍ରେଭି ବନାବାର୍ ଲାଗି ହେଲେ ଲାଷ୍ଟକେ ଚିକେନ୍ ମସଲା ଏଇଟା ଦେଇପାରବ। କେତେ ବଢ଼ିଆ ବନାମୁ ଏଖେନ୍ ବନବା ଏଇଟା ମଟନ୍ ଷ୍ଟାଇଲ୍ର ଚିକେନ୍। ଚିକେନ୍ କରି ଚିକେନ୍ ମସଲା କିଛି ବି କହିପାର, ଚିକେନ୍ କଷା ତ ଏଇଟା ବହୁତ ବଢ଼ିଆ ଭାବରେ ମିଶିଦେବ ପୁରା, ତାକେ ପୁରା ସବୁଆଡ଼ୁ ପୁରା ଭେଦି ଯିବା ଯେନ୍ତା। ଦେଖ କେତେ ବଢ଼ିଆ ଲାଗୁଛି ଏଇଟା ଚିକେନ୍ଟା। ତାର ଏଥର ଆମେ ଲେସୁନ୍ ଦୁଇଟା ଦେଇଦେଲା ଏଇନା, ଆଉ ଭଲ ଭାବରେ ଦେଇକି ମିଶେଇ କରି ଟିକେ ଦେଇ ଲାଗାଇଥି, ତେଲ ଦେଇଦେମା ଏନ୍ତା ଭାବରେ। ଇଟା କମସେ କମ 10 ମିନିଟ୍ କେତେ ଆମେ ଏଇଟା ଛାଡ଼ି ଦେଇଛୁ, ଏଇଟା ମେରିନେଟ୍ ହେବାର୍ ଲାଗି ଟିକେ ଦେଖ 10-15 ମିନିଟ୍ ଛାଡ଼ିଦେବେ। ଆଉ ତାପରେ ଏମିତି ତେଲ ଗରମ କରିକରି ତ ଦେଖିପାରେ ତାଙ୍କ ତେଲ ଗରମ ହେଇଗଲା, ତାପରେ ଯେନ୍ ମେରିନେଟ୍ କରିଛୁ ଏଇଟା ପୁରା ଦେଇଦେମା ଚିକେନ୍ଟା। ପୁରା ତାକୁ ଦେଇଦେମା ଆଉ ଓକେ ଘାଟିଦେମା ଟିକେ, ତେଲଟା ପୁରା ସବୁଆଡ଼େ ମିକ୍ସ ହେଇଯିବ। ତ ଏନ୍ତା ବନେଇକରି ଖାଇବେ ବୋଲେ କେନ୍ତା ଲାଗ୍ବା ଆଉ କେନ୍ତା ଦିଶି ତାର ଚିକେନ୍ଟା, ଓ ବାବା ବାବା ମଜା ଆସି। ତାପରେ ଏଇଟାକେ ଆମେ ଢାପିଦେମା ଆଉ ଆମର ନେକ୍ସଟ ଖାଇମା। କେନ୍ତା ଦିଶୁଛି ଆମର ଚିକେନ୍ଟା ଟିକେ ଦେଖମା, ଚଲୁ କିଏ ଦେଖିପାରୁଥିବେ କେନ୍ତା ଦିଶୁଛି ଦେଖ। ଏ ଘାଣ୍ଟି ଦିଅ ଟିକେ ଦେଖ କେନ୍ତା ଦିଶୁ କହ, ଏଇଟା ତ ଷ୍ଟାର୍ଟିଂ ହେ ଆହୁରି ଭୟାନକ ଖତରା ଦିଶିବା, ଏଇଟା ଖତରନାକ ଦିଶିବା। ଆଉ ସେଟା ଫେର କାର୍ ଟିକେ ଲାଗୁଛି ନା, ବଦେଇ ଯାଉଛି ପୁରା, ବଦେଇ ଯାଉଛି ପୁରା। ତ ପୁରା ଆଞ୍ଚ ବହୁତ ଜ୍ୟାଦା ହେଇଯାଇଥିଲା, ସେଥିଲାଗି ଆମେ ଆଞ୍ଚ ହଟେଇଦେଲା। ତ ଦେଖୁ ଆମେ ଚିକେନ୍ ଆଉ ଏଖ ଆଉ କେନ୍ତା ଦିଶୁଛି, ଦିଶୁଛି ଯେ ତାଗଡ଼ା। ଆହା ଦେଖ ତାଗଡ଼ା ଦିଶୁ ନା, ବନବା ତାଗଡ଼ା ଦେଖ। ପାଣି ଟିକେ ଦେଇକରି କେନ୍ତା ଦିଶୁଛେ କହ ଟିକେ ଘାଣ୍ଟି ଦେଖ ତ। ହଁ ଓହୋ ହୋ ହୋ ମଟନ୍ ବାଗି ଦିଶୁଛେ ରେ, ଏକ ନମ୍ବର ମଟନ୍ ତଲ ପଡ଼ିଯିବା। ଟିକେ ପାଣି ଦେଇଦେବ ଟିକେ, ପ୍ରେସର୍ କ'ଣ ନି ଲାଗେ, ହେଟା ଲାଗ୍ବା ନି ଲାଗେ ବୋ, ପ୍ରେସର୍ ଲାଗ୍ବା କାହିଁକି ମାନେ କହିପାର କମେଣ୍ଟ କରିକରି ନି ଲାଗେ। ଆଉ ଟିକେ ପାଣି ଦିଅ, ସିଝିଯିବା ପୁରା ଇଏ ହେଇଯିବା। ଆଉ ଟିକେ ଦିଅ ମା ଚାବି ନି ପାରିଲେ, କିନ୍ତୁ ବନିଛେ ରେ ମଟନ୍ ବାଗି ଦିଶୁଛେ ପୁରା। ତ ଲାଷ୍ଟ ତକ ଦେଖିବେ ଲାଷ୍ଟ, ତାପରେ ଆଉ ଟିକେ ବଢ଼ିଆ ଦିଶ୍ବା, କେନ୍ତା ବଢ଼ିଆ ଲାଗ୍ବା ଯେ ଆପଣ ନି ଖାଇଗଲେ ବନେଇକରି ଏନ୍ତା ଖାଇବେ କେନ୍ତା ବଢ଼ିଆ ଲାଗ୍ବା। ଆଉ ଖାଇବେ ବଢ଼ିଆ ସେ ଆଉ ରହିବେ ବଢ଼ିଆ ସେ, ଆଉ କମେଣ୍ଟ କରିକିରି ଆଉ ଲାଇକ୍ କରିକିରି ସେୟର୍ ସବସ୍କ୍ରାଇବ୍ କରିକି ଯିବେ, ଖଟଖଦେଇ ଯିବା ହେଲେ ଭଲ ଲାଗ୍ବା ଏଖେନା। ତ ଦେଖିପାରୁଥିବେ ଆମର ଚିକେନ୍ ହେଇଛେ କେନ୍ତା, ତାର ସାଙ୍ଗେ ଖଟା ପତଳା ଖଟା ଖଟା ଆଉ ଦାଲ ଆଉ ଏଇଟା ସେ ଯେନ୍ ଲେସୁନ୍ ଦେଇଥିଲା ଯେ ପୁରା। ତ କେନ୍ତା ଲାଗ୍ବା ଚିକେନ୍ ଦେଖ ବୋଲେ ତ ଦିମାଗ ଖରାପ ହେଇଯିବ, ମଟନ୍ ଫେଲ୍ ହେଇଯିବ, ଏଇଟା ଚିକେନ୍ ଏନ୍ତା ବଂଶୀ। ଆଉ ଦେଖ ଆଉ ପୁରା ହେଇଛି, ଟିକେ ପ୍ରେସର୍ କୁକର୍ ମାରି ଲାଗ୍ଲା ଫେର୍ ବି ଏତେ ବଢ଼ିଆ ହେଇଛେ। ତ ଆପଣମାନଙ୍କୁ କେନ୍ତା ଲାଗ୍ବା ଖାଇଲେ କମେଣ୍ଟ କରିକି ବତାବେ, ଆଉ ଖାଇଲେ ବନେଇକରି ଖାଇବେ, ଲାଇକ୍ କମେଣ୍ଟ ସେୟାର୍ କରିବା ଲାଗି ନେଇ ପାସ।
मजा आसल का देख हमरे ब्लू ब्लू देखा दीता का कह छ जी जान छी क्या क्या कर दे बेटा मारे दे हैं।